ስምምዕነት ፕሪቶሪያ ነተን ክልተ ዓመታት ዝዘለቐ ቀዳማዊ ኩናት ጠጠው ከብል ዝተፈረመ ስምምዕ ምቁራጽ ተኽሲ ምዃኑ ኣብ መግለጺኡ ዘዘኻኸረ ውድብ ሕወሓት ኣብ ክልተ ዓመታት ውሽጢ ኣብ ልዕሊ ህዝቢ ትግራይ ትሉም ብዝኾነ መንገዲ ኩሎም መልክዓት ጆኖሳይድ ከም ዝተፈጸመ ኣረዲኡ። ህዝብና በአልማሚት ተጨፍጭፉ ኣብ ልዕሊ ደቂ ኣንስትዮ ትግራይ ጾታዊ ዓመፅን ቅትለትን ተፈጺሙ ህዝብና ካብ መረበቱ ተፈናቂሉ ሃፍቱን ጥሪቱን ኮነ ተባሂሉ ዓንዩን ተጓሒሉን ዝበለ መግለጺ ሕወሓት ህዝቢ ትግራይ ብዘካየዶ መሪር ቃልስን ጽዕንቶ ደላይ ሰላም ዝኾነ ማሕበረሰብ ዓለምን ድማ ኣብ መንጎ ሕወሓትን መንግስቲ ኢትዮጵያን ቅድሚ 3 ዓመት ከም ዘለማዓንቲ ኣብ ፕሪቶሪያ ስምምዕ ዘላቒ ምቁራጽ ተኽሲ ምፍራሙ ብምዝኻር ኣደራደርቲ ሃገራት ኣህጉራውያን ትካላትን ውልቀ ሰባትን እቲ ስምምዕ ንኽፍረም ዝገበርዎ ጻዕሪ ዝነኣድ እኳ እንተኾነ እቲ ስምምዕ በቲ ዝተፈረመሉ መንፈስን ዝጀመረ نهرن كخيد عب مكتتال بزرع ومزنقعن منجس إثيوبيا زعته واسمع كفتم بزيم خالون اتنغلت عامة الزلق قدم وكينات بسلاح توجينوسايد كتسيلو حموشت عامتات أوصيرو لو نيبل اتب مرير مسواعته سممع نخف الرمز جبر حزب تجراي حزون مسواعتي خف اللوز ولا ود بحوعات كاب مربته بحيث استمزابلن استسددن حزبنا دحرت سممع وننتخنا نام مربته كمل سايك ألن أب قدار كين دعويبو بحمام بتأميتن أراويتني هالقلو ونيلو أب مجلسيو أب تحت وررت حايلتات نبر هزبنا يقتل يجوون بمنته يستغن كم زلو زحبره ودب هوحات مسرح فتحن تحتات النتنيخون من كل تخويناتنا عفتات حقوق زملكات بوليتيكا وزاتون يتجمرن بحافشا سممع بريتوريات تثبيت تجبر اللوز يتكيمص سالسة عام تدفين اللوني بل أب مجلسيو ህዝቢ ትግራይን ህዝባዊ ወያነ ሓርነት ትግራይን ሞትን ስቃይን ህዝቢ ከብቅዕ ስምምዕ ፕሪቶሪያ ንኽትግበር ብትዕግስቲ ኣብ ዝምሕፀነሉ ዘሎ እዋን እውን እንትኾነ መንግስቲ ኢትዮጵያ ነቲ ስምምዕ ዝጥሕሱ ተግባራት ኣብ ምፍጻም ተጸሚዱ ከም ዝርከብ ኣፍሊጡ መንግስቲ ኢትዮጵያ ንስነ ምግባር እቲ ስምምዕ ብምጥሓስ ኣብ ልዕሊ ህዝቢ ትግራይን ብሄራዊ ትካላቱን ተኸታታሊ ናይ ፕሮፓጋንዳ ወፍርን ጸለመን ከካይድ ጸኒሑን ኣሎን ዝበለት መግለጺ ዕጥዋት ብምምልማል ብምስልጣንን ብምውዳብን ህዝቢ ትግራይ ንንባዕሉ ንኽዋጋ ይሰርሕ ምህላው እውን ኣረዲኡ ካብዚ ሓሊፉ ድማ ንስምምዕ ፕሪቶሪያ ዘፍርስን ካሊእ ዙር ኩናት ንምክያድን ግልጽ ምንቅስቓስ ኣብ ምግባር ከም ዝርከብ ዝገልጽ ህወሓት መንግስቲ ኢትዮጵያ ዘሳውሮ ዘሎ ካሊእ ዙር ኩናት ብኩሉ ገጽ ኣዝዩ ዝኸፍአ ሰዓብየን ስለ ዝህልዎን ብኩናት ዝማልኣ ድሌት ኮነ ዝፍትሕ ኣፈላላይ ከምዘየለን ፈሊጡ ስምምዕ ፕሪቶሪያ ከፈጽም ግቡእ ክዋፅኣን ንፖለቲካዊ ዘተ ከም መፍትሒ ክወስድን ኣተሓሳሲቡ ማሕበረሰብ ዓለም ብወገኑ ነዚ ብመንግስቲ ኢትዮጵያ ዝሳውር ዘሎ ካሊእ ዙር ቁልዕ ኩናት ጠጠው ንምባል ካብኡ ትፅቢት ዝግበር ኩሉ ክፍጽም ህወሓት ፀዊዑ ኣደራደርቲ ሃገራት ኣህጉራዊ ትካላትን ካልኦትን ድማ ነቲ ዝምዕብል ዘሎ ኩነታት ትኩረት ብምሃብ ፓነል ሕብረት ኣፍሪካ ክጽዋዕን ህልው ኩነታት እቲ ስምምዕ ተገምጊሙ እቲ ምቁራጽ ተኽሲ ናብ ዘላቒ ስምምዕ ሰላም ክዓቢ ጸቕጢ ክገብሩን ህወሓት ሳልሳይ ዓመት ምፍራም ውዕሊ ፕሪቶሪያ መልኪቱ ኣብ ዘውፅኦ መግለጺ ፀዊዑ